ହେ ବନ୍ଧକୁ ନା ନା। ହଏ। ଆମର ବାଡ଼ି ଗିଡ଼ି ସବୁ କାନା। ତୁଇ ବୁଲା ବେ ଢାବା କେ ଚନା। କାଏ ଧାନ୍ଦା ହେଇଗଲା ନା? ଆମର ମାଇଜି ବୋଲସି ସୁଭଦ୍ରା, ସୁଭଦ୍ରା। ଦେଖେ ଦେଖାନି ଘର ଦୁଆର ମାନେ ସବୁ ଖଦରା ଖଦରା। ବଲିଭଦ୍ର କେବେ ଆଇସି ବେ? ବଲିଭଦ୍ର ପୁଷ୍ପା ମାଝି ଏକା ଦେଲେ ଦେସି, ଆର୍ କୋନି ଦେବାର ନିଆଏ। ଏ ମୋହନ ମାଝି ତ ଦେଲା ସୁଭଦ୍ରା, ପୁଷ୍ପା ମାଝି ଦେସି ବଲିଭଦ୍ର। ମଦୁଆ ନହେଲେ ସବୁଦିନ ମଦ ଖାଇ ଖାଇ ରେବିସ୍ କେନ୍ତା? ଏ ସୁକରୁ, ମୋର୍ କଥା ଗୋଟେ ଶୁନ୍। ଏ ସୋମବାରୀ ଘର କାନ୍ କୁନ୍ଦ ତାନେ କଲର କରଲା ବେ, ପିଲା ଟୋକା ଯେ ନୂଆ ଜାମା ଆନଦେଲା ବେ, ତୁଇ କେବକେ ଆନବିସ୍ ବେ? ଦୀପାବଲି ଖେଟି ଗଲା ବେ। ତ ବୁଦ୍ଧି ନି ଆଏ କି? ଇ ମଦୁଆର ତ କିଛି କାମ ନି, ତାର ସାଙ୍ଗେ ଭିଡ଼ି ଭିଡ଼ି ମଦ ଆକା ଜୁଆ ଆକା। ଶୁନଲିସ୍ ନି କି ନାଇଁ? ହେଲା ରାମା, ହେଲା, ହେଲା, ହେଲା। ରାମା ନାଇଁ, ସାମା ନାଇଁ, ସିଧା ଯା ଆଜି ଏକା ଆନି କରିଆ। କାନ୍ତେ କଲର କରବୁ, ପିଲାଟା କେ ନୂଆ ଡ୍ରେସ ଆନବୁ। ମୁଇଁ ଜୁଆ ଗୋଟେ ଦିନ ମିଶା ଜିତବି ଏକା, ରାମା। ତୁଇ ଜିତୁ ଜିତୁ ମୋର୍ ବାଲ୍ ପାଚି ଯାଇ ରେସି ବେ। ମୁଇଁ ଗୋଟେ ଦିନ ମିଶା ଆମର୍ ସେତେ କାଜେ ନାଇଟୁ ଘେନି ଆନିଦେବି, ତୋର୍ କାଜେ ସାଡୁ ସୁଡା ସବୁ ଘେନି ଆନିଦେବି। ମକେ ସାଡୁ ସୁଡା କିଛି ଦରକାର ନାଇଁ, ତୁଇ ଯା ପିଲା ଟୋକା ଯେ ଆନଦେ ଆଜି ଏକା। ପିଲା ଟୋକା ଚାପଲ ଆନିଦେବି, ତୋର୍ କାଜେ ନାଇଟୁ ଆନିଦେବି, ସବୁ ଆନିଦେବି। ତ କାଇଁ କାଜେ ଏନ୍ତି ଲାଗି ଲାଗି ରେବି? ତୁଇ କିଛି କାମ ଧନ୍ଦା ନି ଆଏ କି ତୋକେ, ଖାଲି ମଦ ଏକା ଜୁଆ ଏକା। ମଦ ଜୁଆ ନା ଖେଲଲେ କେ ତୋକେ କେନ୍ତା କରି ପୋଷବି? ମୁଇଁ ନା ଜାନି, ସିଧା ଯା ଆରେ ଆନି କରିଆ। କାର ଘରେ କାଇଟା ଆନଲେ ବୋଲଲୁସ୍? ସୋମାରୀ ଘରେ ଆନଲେ ବେ, କାନ୍ତେ ଲିପି କରି ସରାଇଲେ ବେ। ତାକର ଘର ଲୋକ ଗୁ ଖାଇଲେ ତୁଇ ଖାଇବିସ୍? ତୁଇ ଖା। ଚଇଟା କହିଲେ ଉଲ୍ଟା ଉଲ୍ଟା କଥା ହେତେ ରେସି। ଦେଖ କେନି, ଆଜି ନଇଲେ କାଲିକେ ମାରନ୍ ସ୍ଲିପ୍ ସୁଟ୍ ଜିତବି ଏକା, ଆର୍ ତୋର କାଜେ ନାଇଟୁ ଘେନି ଆନିଦେବି ଏକା ରାମା। ଆନି କରି ଦେଖେଇଲା କା। I am sorry, very very sorry. ମୁଇଁ ସାହୁକାର ଘରେ ଲାଗା ମାଙ୍ଗବି, ଆମ ଡିସ୍କୋ ସଡୁ ଘରେ ବାରା ବାନ୍ଧକେ ଲାଗବି, ଆରେ ତୋର କାଜେ ନାଇଟୁ, ଛିଡ଼ଛିଡ଼ି ବାନ୍ଧ, କୁଫି ବାନ୍ଧ, ମୁଲା ଖାନ୍ଦା, ସବୁ ବାନ୍ଧ ଆନିଦେବି, ହେଲା? ମକେ ନାଇଁ ଲାଗି ଲାଗି ରା। ତୋର ପିଲାମାନେ କେନେ ଗଲା? ଏଇ ସେତେ ବଇ କେନେ ଗଲା? ତୁଇ ଯେନ୍ତା ମଦୁଆ, ତୋର ପିଲା ଟୋକି ମିଶା ଏନ୍ତି। ମୋର୍ କଥା ମାନେ ଆଗା ନାଇଁ। ତୋର ପିଲା ଟୋକି କେ ମୁଇଁ ଜନ୍ମାଇଲି ଯେ, ତୁଇ ତ ଜନ୍ମାଇଲିସ୍ ଯେ। ଏ ରାମା। କାଁ ହେଲା? ମୁଇଁ ହାରି ଗଲି ଗୋ ଜୁଆତି। କେନ୍ତା? ସାହୁକାର ଗୋ ଡାବୁ ମାଗି କିନା ନାଇଁ ଗୋ, ମୁଇଁ ଜୁଆ ଖେଲି ଦେଲି ଗୋ। ଭଲ୍ କରଲିସ୍। ମୁଇଁ ହାରି ଗଲି ଗୋ। ମୋର୍ ଛାତି ଧକ୍ ଧକ୍ କରଲାନି ଗୋ। କାଇଁ କରଲାନି? मुझे धक धक करने लगा, ମକେ ଭୟଙ୍କର ଲାଗଲାନି ହାଗା। ନା, ନା, ଚନ୍ଦ୍ରା ବାଡ଼େ ନାଇଁ ନି ଜାଗା। ତମେ କସଲା ପାନି ଧରି କରି ଭାଗା, ଜଲଦି ଜଲଦି ଯାଇ କରି ହାଗା। ନା, ନା, ତୁଆଲ ତୁଲି ଆଚେ ଆଲେ ମାଙ୍ଗା। ତୁଇ ଧରି ରା ତୋର ମାଇଜିର ଲାଙ୍ଗା। ନା, ନା। କାଇଟା କାଇ ଦିଆ ଆସିଲା, ବନ୍ଦ। କାଇ କରିବି ନା, ନା। ଆରେ ଚାକରା ସଙ୍ଗେ ଶୁଖୁଆ ପୋଡ଼ାଇ କରି ମାରି। କଣ ନାଇଁ, ଚଣ୍ଡୀ କୁକୁଡ଼ାର ବାଜା। କାଲିଟା ଖାଇଦେଲୁସ୍। ହାୟ ନା, ନା, ବଡ଼େ ଚିନ୍ତା ନା, ନା, ଡାଉକା ସୁନାଇ। କାଇ କରବିସ୍, ଆଜିକାଲି ଯନ୍ଦ୍ରା ବୁତ୍ତି ଲାଗଲା ଆଚେ, ଯନ୍ଦ୍ରା ବାବା ମୁଗି, ଡାବୁ କାସୁ ନେଇ ତାବେ, ଦଶରା କେ ପାହୁଡ଼ି ଏଲୁ ଆଚେ। ଓଇ ନା, ନା। ଏଦେ ନା, ନା। ହଁ? ମୋର୍ ବୁଆର ହେଲା ବେଲା ନା, ନା। ହଁ, ଓଇ। ମୋର୍ ବୁଆର ହେଲା ବେଲା ମାରତେ ରେଲି ନା ଗରଲା। ହଁ। ବିକି ବାଞ୍ଜି କରି ସବୁକେ ଖାଇଲି, ବେଡ଼ା କାଡ଼ା ମିଶା ସରଲା। ସରଲା। ଏ ନା, ନା। ମୋର୍ ବୁଆର ହେଲା ବେଲା ମାରତେ ରେଲି ନା ଗରଲା। ହଁ, ହଁ। ବିକି ବାଞ୍ଜି କରି ସବୁକେ ଖାଇଲି, ବେଡ଼ା କାଡ଼ା ମିଶା ସରଲା। ସରଲା। ହଁ। ଅଧିକ କର୍ଜା ଲୁସ୍ ନା, ନା, ନା। ହାୟ ନା, ନା। ଅଧିକ କର୍ଜା ଦେଲୁ ଯେ, ମସଳ ମସଳ ଗନ୍ଧ, କାଇ ଗନ୍ଧା ଗନ୍ଧ, ଦୁର୍ଗନ୍ଧ। କାଇ କରବୁସ୍ ନା, ନା। କାଇ କରବି ନା, ନା। ଚେଣ୍ଡି କୁକୁଡ଼ାର ଖାଲି ବାସିଟା ଖାଇ ଦେଲୁ ମୁସ୍କେ। ଚେଣ୍ଡି କୁକୁଡ଼ା ବୋଲଲା ହେତୁ ଆଇଲା ନା, ନା। ଆଲେ ସାଙ୍ଗ ଦେଖ। କେତେ ନା, ନା। ହଁ। ବାସ୍ତା ବାସ୍ତା ଧାନ କେ ମୁଇଁ ନେତେ ରେଲି ନା ହାଟେ। ଦେଖନି। ବାସ୍ତା ବାସ୍ତା ଧାନ କେ ମୁଇଁ ନେତେ ରେଲି ନା ହାଟେ। ଆଲେ। ହାଇ ବାଟନୁ ନା, ସବୁଦିନେ ମୁଇଁ ଚେଣ୍ଡି କୁକୁଡ଼ା ଦେଇ କରି ଆନବାର 160। ଆଦେ ଦେଖନି। ହାୟ ନା, ନା। ଓଇ ନା। ବଡ଼ ଧାନ୍ଦା ହେଇଗଲା ନା, ନା। ବାସଲା ଡାବୁକେ ମାଇଜିକେ ଦେଲି, ଗେନଲା ତେଲ ମସଲା। ମସଲା। ବାସଲା ଡାବୁକେ ମାଇଜିକେ ଦେଲି, ଗେନଲା ତେଲ ମସଲା। ସରାସରି ବେଲା ଧରା ଦେଲା ମକେ ଜାଡ଼ା ଯିବା କାଜେ ଟିଲ କସଲା। ଓ, ଯୁବେ ନା? ହଁ, ଯୁବେ। ଏବେ ସୁସ୍ଥ ଲାଗଲା। ସୁସ୍ଥ ଲାଗଲା ନା, ନା? ଯୁବେ ତେବେ। ଗୋଟେ ତସଲାର ପାନି କେ କେନ୍ତା କରି ଦେବେ ନା? ଏ ପତର ପୁତରା ପୋଛ୍ ନା, ନା। ଓ ନା, ଏନ୍ତିଆ ବିଡ଼େଇ ଦିରୁ ବେ। ଏ ପତର ପୁତରା ପୋଛ୍। ତୋର ବାଟ ନାଇଁ ଆସି ଦୁର୍ଗନ୍ଧ? ମୋର ବାଟେ ଟିକେ ଜବର ଗଲା ଅଛି ନା, ନା, ଆଜି। ଓ ନା। ଆଜି ପୁରା ଅପର ଟିପର ଦେଇଦେଲି ସେ ନା, ନା। ହଁ, ମୋର ତା ହେଲା ନା, ନା। ଏ, ନା, ନା, ଶାନ୍ତି ଲାଗଲା ନା, ନା। ଓ ନା, ସୁସ୍ତା ଲାଗଲା। ମୋର ପିଠି ବାଟେ ନାଇଁ ଲାଗେ ତ ନା, ନା। ଏ ତ କଣ ପୁରା ଚିକା ହେଲା ପରେ ଦୁସି ଅଛି ତୋର ପଛ ବାଟେ। ମୋଟା ପାନି ପାନି ତା ନା, ନା। ଓ ନା। ପତର ପୋଛଲୁ ପୁରା ଲାଗସି ନା, ନା। ହଁ, ହଁ, ମୁଇଁ ପତର ପୋଛି ହେଲି। ତୋର ଠେଲା ଠେଲା ଗଲା କେନ୍ତା? ନାଇଁ ନା, କାଲି ପେଟ ମରା ତ ଅଲଟି, ଅଲଟି, ଅଲଟି ଠେକରି କରି ନି ସକଲା। ହଁ, ହଁ, ତ ଠେକଲି କରି। ମୋଟା ଗଲା, ଦେଖିଲି ସେଟା? ଦେଖିଲି। ହଁ। ଦେଖ ତ ଦୁର୍ଗନ୍ଧ। ଦୁର୍ଗନ୍ଧ ମାଇଜି। ଦୀପାବଲି କରବେ ସେ ଲୋକର ଘରେ ଘରେ କାଇ କାଇଟା ଆନବେ ସେ ବୋଲଲା। ହଁ। ଗୋଟେ ଦୁକା ଡାବୁ ନାଇଁ ନା, ନା? ନାଇଁ। ଜୁଆ ତ ହାରଲି। ଓଇ ମାଙ୍ଗର ମେଜିଆ ସମାରୁ ଆଗା ଜିତଲା ନା, ନା, ଇ ବର୍ଷେ। ହଁ। ହାୟ ନା, ନା। ଏବେ ସୁସ୍ତା ଲାଗଲା। ଏ ରାମା, ନନି, କେନେ ଗଲୁସ୍ ରେ? ଆର୍ ଦେଖ, ତୋର ବୁଆ ଆଇଲେ ଏତେ ଜନ୍ଦରା ଚିରା। ଆମା। ବାବା, ଆଇଲାସ୍ କି ଜୁହାର ବାବା। ଭଲ୍ ଆଇଲାସ୍ ବାବା, ଏବେ ଧାନ କାଟ ଚାଲଲାନି, ଧରକେ ଯିବାସ୍ ଲାବା। ଏ ବାବୁ, ମାନେ କେନେ ଗଲେ? ଏ ତ ଝାଡ଼ା ଗଲେ ଅଛି। ଏ ଦେଖ। ପାନି ଆନକେ ଯିବା। ସତରା ଆଇଲା ବର ଲାଗସି। ଏ ଦେଖ। ଜୁହାର, ଜୁହାର। ହ୍ୟାଲୋ, ମକରୁ। ଜୁହାର, ଜୁହାର। ଜୁହାର ସତରା। କେନ୍ ଜାରଲାସ୍ ଭଞ୍ଜା? ଏ ସତରା, ଜୁହାର। ଜୁହାର। କେନ୍ ଜାରଲାସ୍? ଯାଇ ରହିଲୁ ସତରା ଝାଡ଼ା। ବଲେ ଆଇଲା ସତରା, ଧାନ କାଟା ଚାଲଲାନି, କରବୁ ତମର ସାଙ୍ଗେ ଜତରା। ପରା କାଇ? ଯାଇ ରହିଲୁ, ଏବାଟେ ହାଗି ଦେଲା ପତରା ପତରା ସତରା। ଆମର କେନେ ଗଲା ସତରୀ? ସତରୀ ଖେଦେଲି। କେନେ ମାଦରକେ ଗଲା କତରୀ? ତ୍ରିପୁରା ପଠାଇଦେଲି ସତରୀକେ, ଡାଉଟ ବାହାନ ବୋଲି। ହଁ, ଅଧିକ ମେଚା ବାହାରଲା, ସତରୀ କଇତା ସାମନେ ତା ଗୋଟେ ଚୁରା ପତରୀ। କାଇ କରବି? ତ୍ରିପୁରା ପଠାଇଦେଲି କାଇ? ଓହୋ। ନେ ବୁଆ ଗୋଡ଼। ତମର ଜୁଆଇ ଧନୀ। ଘରେ ନା ରେତ କନି, ଜାନସ୍? ବାଡ଼ି ବାଟେ ଧରଲା ଅଛି ଧନୀ। ନାଇଁ ଆଇଲେ ସତରୀ, ଗେନି ନା ଦେଲେ ଦାଢ଼ି କାଟବା କାଛେ ପତରୀ। କାଇ କରବି? ହାୟ। ଗରିରେ ତ ଇ ଅବସ୍ଥା ହେଲିନି। ଠିକ୍ ଅଛି। ନିକୋ ବୁଆ, ବଲି କରିଦେଲିସ୍ ବୁଆ। ତୋର ଜୁଆଇ ଦିନକେ ଖେଲସି ଅଛି ଜୁଆ। କାଇ କରବୁ ସେ ରେ ଟୋକି, ନୁକୁ ଜୁଆଇ ବୋଲତେ ଦେଲି, ଏନ୍ତି କରସି ବୋଲତେ ମୁଇଁ ନାଇଁ ଜାନରଲି, ତୋର ଚାକରି କରବାଟା ତ କରିଦେତିବେ। ତାର ବୁଆକେ ଯାଇକରି ଲଢ଼େଇସି ଅଛି। ନୁକୁ କରିଦେଲିସ୍ ବୁଆ, ଦିନକେ ଖେଲସି ଜୁଆ, ତୋର ମାଇଜି ଖାଇସି ପୁଲା ଲିଆ ବଲଲା ପରା ବନେଲା ଅଛି। ଏନ୍ତି କରଲେ ହେସି କି ହୋ? କାଇ କରବି ସେ ମୁଇଁ? ଶାଗ ଭାତିଆ ଯୋଗାଇ ଦେଲେ ନାଇଁ କି, ଜୁଆ ଖେଲି ମର ରେବୁ। ଆମର ଜାତି ଦାଦି ସରିଗଲା, ଜୁଆ ଖେଲୁଆ ତାସ। ଏନ୍ତି ହେନ୍ତି। ତୁଇ କାଇ ଜୁଆ ଖେଲଲେ ହେସି କି? ଦିନ ନାଇଁ କି ନି, ଟୋକିକେ ହାତେ ଚୁଡ଼ି ନାଇଁ, ଗୋଡ଼େ ପାଞ୍ଜୁଲ ନାଇଁ, ନାକେ ଡୁଣ୍ଡି ନାଇଁ। ନାକେ ଡୁଣ୍ଡି କେନବୁ, ତୁଇ ଦେଇରେଲିସ୍। ଜୁଆ ଖେଲିକି ରାତ। ଉଦଲି ଆନଲି ବୋଲଲା କେ ମାରଲାସ୍, ଢାଏ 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 ମାରଲାସ୍। ଏବେଲେ ଗୋଟେ କି ଖନ୍ଦ ନା ସଲକସି ଚେ। ଜୁଆ ଖେଲଲେ ପଶବୁସ୍ କି ମୋର୍ ଟୋକିକେ, ଧରି ଯିବି ନାଇଁ ମୋର୍ ଟୋକିକେ ମୁଇଁ। ତୋର ଟୋକିକେ ନେ। ମୋକେ ଦଣ୍ଡି ବୋଲଲେ ମାରବି ପାଣ୍ଡି ପାଣ୍ଡି ବୋଲସି। ଏନ୍ତି ବୋଲଲେ ହେସି କି? ହେଁ, ନହେଲେ? ହେଁ? ଏଗାତେ ଘସରାଇ ବି ଦେ। କଣ ବାଟଲେ ଆଇବି? ଘରେ ନା ରେତ କନି। ଏ ନନି, ବାଡ଼ି ବାଟେ ଧରଲା ଅଛି କଇଲି କଇଲି ଜନି। ଫାଟି ଗଲା ବେ ଆମର ଛାନି। ଏନ୍ତି ବୋଲଲେ ହେସି କି ନନି? ତୁଇ ଜୁଆ ଖେଲଲେ ହେସି କି ଆର୍ ଚାହିଁବୁସ୍ କି ଘର ଦୁଆର? କାଇ କରବି ମାମା? ଆସ୍ତେ କା ନାଇଁ ଲାଗାବେ, ଗୁଟେ କାମ କରୁ। ପର ଦିନକେ ଦୀପାବଲି ବନେ। ଆମ ଡିସ୍କୋ ସଡୁ ଘର ବାରା ବାନ୍ଧା ଛିଡ଼େଇଲି ସେ ମୁଇଁ। ଆଇତି ଯିବୁ। ଆଇତେ ଯିବୁ, କୁଟକୁଟା ଖାଇବୁ, ଯେତେକ ଡାବୁ ଦେସି। ଦୁଇଟା ପୁଡ଼ି। ତମର ନାତି ନାତରା କାଛେ ଆନିଦେବୁ, କୁପି ବାନ୍, ଚିଡ଼ଚିଡ଼ି ବାନ୍, ହେଲା? ଠିକ୍ ଅଛି ଭଞ୍ଜା। ହଁ, ଏତେଲେ ସମାପ୍ତ କରବୁ। ସରାଇ ଦଉ। ସରାଇ ଦେବୁ। ସରାଇ ଦଉ। ତୁ ଘର ଭିତରେ ଯା, ଆମେ ସରାଇ ଦେବୁ ସେ। ଆମର ଘରେ କେଟି ଦେଲା ମାମା। ହଁ। ତାର ଠକି ରାମା। ରାମା। ଇବା ଟୋଟରି ଟୁଡାକ ଲମା। ହଏ। ଏ ରାମା। କେନ୍ତା ଭଞ୍ଜା? ଆମର ଭିଡିଓ ଦେଖବା ନାନା ମନ, ନାନୀ ମନ, ସବୁ ଲୋକକେ ଜୁହାର। ଜୁହାର। ସବୁ ଲୋକର ପିଲା ଟୋକିର ବାବା ମନକେ କହିଦେବୁ ଯେ, ସବୁ ଲୋକର ପିଲା ଟୋକିକେ ଗେନି ଦିଆସ, ନଲି ସବୁ ଲୋକକେ ହାପି ଦୀପାବଲି।